ཡ་ཇུ་ལེ། དེ་ནས་ལ་དྭགས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། ཨེ་ནས་དེ་རིང་ང་དང་སློབ་ཚན་པོ་འགོ་འཛུགས་ཞུ་ཡིན། ལྷར་བཅས་སྟོན་པ་སངས་རྒྱས་ཀུན་གྱི་དངོས། 84000་དམ་ཆོས་འབྱུང་བའི་གནས། འཕགས་ཚོགས་ཀུན་གྱི་དབུས་ན་ལྷང་ངེ་བ། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། ཨེ་ནས་སོང་པ་སང་ན་ད་དང་ནང་ཞག་དང་ཙོགས་ལ་དེ་ནས་ང་དང་ཨི་ཀ་ཆོས་ཀྱི་བགྲོ་གླེང་ཚོགས་པའི་འོ་དེ་ནས་སྤྱི་ལོ་2024་དེ་ནས་སློབ་ཚན་གཉིས་པའོ་ཁྱེར་ཏེ་ནང་ཨེ་ནས་གཞུང་ལུགས་སྣ་ཚོགས་ལས་བཏུས་པའི་བསླབ་བྱ་དེ་ནས་ཀའོ་ཚན་པ་15་པའོ་ཞུ་ཅེས་ཡིན། སོང་པ་སང་ན་ད་བདེན་པས་དེ་ནས་ང་དང་ཚང་མས་ད་ངེད་ཅག་ཐུགས་སྣང་ཡོད་མཁན་དོན་གཉེར་ཡོད་མཁན་ཚང་མས་ཨེ་ནས་ཞག་དང་ད་ང་དང་སློབ་སྦྱོང་མཛད་དེན་ཅིག་ཚིར་ཀ་ནང་བཞིན་ཅིག་ང་དང་སྐྱོད་དེན་ཅིག་ཡོད་དེ་ནོག་ཧ་ལེ། ད་དེ་ཡོང་ངན་པོ་ཅིག་ད་དེ་ཚང་མས་ང་དང་དམིགས་ཡུལ་པོ་ཅི་ནོག་ཟེར་ན་འོ་ད་ང་དང་སེམས་རྒྱུད་གྱོང་པོ་གདུལ་བྱ་ཞིག་ཨེ་ནས་ང་ཁྱེར་ཏེ་ན་ང་དང་ད་མི་ལུས་རིན་པོ་ཆེ་ཞིག་ཐོབ་སྟེ་ཡོད་མཁན་པོ་ཨེ་ནས་དོན་མེད་ཆུད་ཟོས་ལ་ཆ་མ་བཅུག་ག་འོ་ད་དོན་ལྡན་སྙིང་པོ་ཅན་ཅིག་འགྱུར་ཤེས་སི་དོན་དག་ག་འོ་ད་ང་དང་ཆོས་ལ་ཐོས་པ་བསགས་ཅེས་པོ་ཨེ་ནས་མང་སྟེ་ཡང་ཁག་ཅན་ཡིན་ནོག་ཟེར་ཅིག་ང་དང་འོ་དེ་ན་གསུངས་ཏེ་ནོག་ཧ་ལེ། ད་ཆོས་ལ་ཐོས་པ་བསགས་ཅེས་པོ་ཁག་ཅན་ཡིན་མཁན་ནང་བཞིན་ཅིག་འོ་ཆོས་ལ་ཐོས་པ་བསགས་ཏེ་སྟིང་ན་ཐོས་པའི་དོན་པོ་ཡང་ཡང་རང་ནང་རང་གི་བསམ་བློ་བཏང་སྟེ་དཔྱད་དེ་ཧ་ལེ་བརྟག་དཔྱད་བཅོས་ཏེ་ཨེ་ནི་དོ་ལ་རང་གིས་ངེས་པ་རྙེད་ཅེས་ཡང་མིན་ན་རང་གིས་ཤེས་བཅུག་ཅེས། མི་ཟེར་འདུག་ཧེ། མི་གསུང་འདུག་ཧེ། མི་ཨི་ཟུག་ཞིག་མོལ་འདུག་ཧེ་ཟེར་མཁན་གཅིག་པོ་མ་འགྲིག་ག་རང་གིས་འོ་ད་ཨིན་ནོག་ག་མེན་ནོག་ལྟས་ཏེ་བརྟག་དཔྱད་བཅོས་ཏེ་འོ་རང་གིས་དོ་ཏན་ཏན་ཏིག་ཏིག་ཅིག་ཤེས་བཅུག་ན་ཨེ་ནི་རང་ང་དེ་ཀ་ན་གདེང་ཚོད་སླེབ་བ་ནོག་རང་ང་དེ་ན་སྤོབས་པ་ཡོང་ང་ནོག་ལེ། དཔེར་ན་ང་དང་ཁ་འདོན་དགེ་སྦྱོར་ཅོ་མཁན་ཅིག་མི་ཞིག་ཡིན་ན། ཕྱག་སྐོར་ར་དེ་ཀ་ན་ཕན་ཐོགས་ཡོད་མཁན་པོ་ང་དང་རང་ང་ཤེས་ཏེ་ཡོད་ན། ཐོ་རས་མི་སུ་ཅིག་གིས་ཁྱེད་རང་ཁ་འདོན་དགེ་སྦྱོར་མ་ཅོ། ཁྱེད་རང་ཕྱག་སྐོར་ར་མ་བསགས། དེ་ཅང་མ་ནོག་ཟེར་མཁན་ཅིག་ཡོང་ན། ང་དང་རང་ང་ཤེས་ཏེ་ཐག་ཆོད་རང་ངིས་ནན་ཚར་ཏེ་ཡོད་པ་སང་ན། འོ་ད་དེ་སྔོན་ལ་ཨེ་ནི་ང་དང་དེ་ཀ་ན་སུ་ཅིག་གི་གཞན་དབང་དུ་ང་དང་འགྱུར་ར་མེད་ནོག་སོང་པ་སང་ན། ནམ་ཞིག་ང་དང་ཆོས་ཤིག་ཐོས་ཏེ་སྟིང་ན་ཐོས་པའི་དོན་པོ་ཡང་ཡང་བསམ་བློ་བཏང་སྟེ་རང་ངིས་བརྟག་དཔྱད་བཅོས་ཏེ་རང་ངིས་ཤེས་བཅུག་ཅེས་ཆ་བཞག་ཅེས་གཅིག་པོ་མེན་མཁན་ཅིག་དེའོ་རང་ངིས་ཤེས་བཅུག་ན་ཨེ་ནི་འོ་དོ་ཆོས་ཉན་ཐོས་པ་བསགས་ཏེ་ཉན་ཏེ་སྟིང་ན་འོ་ད་བསམ་པས་ཡང་ཡང་དཔྱད་དེ་རང་ལ་ངེས་པ་རྙེད་དེ་ནོག་ད་དེ་ངེས་པ་རྙེད་ཚར་ཏེ་སྟིང་པོ་ན་ཨེ་ནི་ད་དེ་ལམ་པའི་ཀ་ན་རང་ཉི་མ་རེ་རེ་ནང་རེ་རེ་འོ་ད་འགྲུལ་ཅེས་ས་ལེ། ད་འགྲུལ་ཅེས་ཟེར་མཁན་པོ་ཅིག་ང་དང་ག་འགྲུལ་གོམ་པ་སྤོས་ཏེ་འགྲུལ་ཏེ་ཟེར་ཏེ་མ་ནོག་འོ་ད་དེ་ཆོས་ཀྱི་ཉམས་ལེན་པོ་ག་དཔེར་ན་ང་དང་ཧ་ལེ་དཔེར་ན་ང་དང་ད་མི་དགེ་བ་བཅུ་ཡིན་ན་ལོག་གཡེམ་སྤྱོད་ན་ཉེས་པ་ཡོད་ཀྱག་ཟེར་མཁན་པོ་ཅིག་འོ་ད་ན་བཟུང་སྟེ་ངས་ལོག་གཡེམ་ནམ་ཡང་མི་སྤྱོད་བསམ་སྟེ་ཨེ་ནི་རང་གི་ཁས་ལེན་བཅོས་ཏེ་དམ་བཅའ་བཅོས་ཏེ་ཨེ་ནི་བདེན་པའི་རང་ད་ང་དང་ལོག་གཡེམ་མ་སྤྱོད་ད་བཞུགས་དགོས་ཤེས། འོ་ད་མ་བྱིན་ལེན་ཟེར་མཁན་པོ་ཅིག་རྐུན་མ་རྐུ་ཅེས་ཟེར། འོ་ད་རྐུན་མ་རྐུ་ཅེས་ལ་རྐུ་ན་ཉེས་དམིགས་ཡོད་མཁན་པོ་མཐོང་སྟེ་འོ་ད་ན་བཟུང་སྟེ་ངས་ནམ་ཡང་མ་བྱིན་མི་ལེན་ནམ་ཡང་རྐུན་མ་མི་རྐུ་བསམ་པ་ཐོ་རས་ཤིག་གོ་སྐབས་གང་བོ་ཞིག་ག་ཟུག་ཞིག་སླེབས་ན་ཡང་ག་དེ་བོ་ཞིག་ན་རྐུ་ཅེས་སི་གོ་སྐབས་མ་ཆེན་མོ་ཞིག་ཡོད་ན་ཡང་འོ་དེ་ཀ་མ་རྐུ་འདུག་ཅེས་པོ་འོ་དོ་ཆོས་ཀྱི་ཉམས་ལེན་པོ་འོ་དོ་ཡིན་ཀྱག་ད། དེ་མན་ན་ང་དང་མི་མང་པོ་ཞིག་གི་དང་དེ་རིང་དུས་ཚོད་ལ་ང་དང་མི་མང་པོ་ཞིག་གི་མ་ཤེས་ས། དེ་ཆོས་ཀྱི་ཉམས་ལེན་པོ་ཟེར་མཁན་པོ་ཅིག་དེ་ན་ཁ་འདོན་དགེ་སྦྱོར་ཅོ་ཅེས་གཅིག་པོ་ཆོས་ཀྱི་ཉམས་ལེན་ལ་བསམ་སྟེ་འདུག་ཏོ་ཨ་ལེ། ཁ་འདོན་དགེ་སྦྱོར་ཅོ་ཅེས་པོ་ཁག་ཅན་ཡིན་ཀྱག་འོ་ད་དེ་ན་གཅིག་པའི་ཀ་འདོད་པ་ཚིམས་ཏེ་ངོམས་སེ་འདུག་ན་ཨེ་ནི་བན་ཆེ་ག་ཉི་མ་ཚེ་རེ་ཁ་འདོན་དགེ་སྦྱོར་སྐྱོར་སྐྱོར་ཏེ་ན་སེམས་པ་བོ་ཛ་སང་མ་འདུལ་ལ། སེམས་པ་བོ་ད་རུང་གྱོང་པོ་འདུག་ན་ཨེ་ནི་ང་དང་ད་ཁ་འདོན་དགེ་སྦྱོར་སྐྱོར་སྐྱོར་ཀ་ནི་དགོས་པ་མ་གྲུབ་པ་ནོག་ག་ཆོས་སི་དོན་དག་པོ་ཅི་ཡིན་ཀྱག་ཟེར་ན་སེམས་རྒྱུད་གྱོང་པོ་བོ་འདུལ་ཅེས་སི་དོན་དག་ཡིན་ཀྱག་ཆོས་ལ་ཐོས་པ་བསགས་ཡིན་ནའང་འདྲ། ཆོས་ལ་བསམ་པ་བཅད་དེ་ནའང་འདྲ། ཆོས་ལ་སྒོམ་པ་བཅོས་ན་ཡང་འདྲ། དོན་དག་པོ་རྡོག་རྡོག་པོ་བསྡུས་བཏང་ན་ང་དང་ཕབས་ཏེ་ཕབས་ཏེ་ཁྱོང་ན་འོ་སེམས་རྒྱུད་གྱོང་པོ་བོ་འོ་ད་འདུལ་བཅུག་ཅེས་སི་དོན་དག་ཡིན་ཀྱག་ང་དང་མི་མང་པོ་ཞིག་ཆོས་པ་ཡིན་མདོག་མདོག་ཆོས་པའི་འདི་ནས་ག་གྲལ་ལ་འདུག་སྟེ་ནང་སེམས་རྒྱུད་གྱོང་པོ་བོ་ཛ་སང་མ་འདུལ་ལ་དེ་ན་གྱོང་པོ་ཁོ་རང་ལུས་ན་ཨེ་ནི་ད་ང་དང་ཐོ་རས་ཤི་ཙ་ན་ཨེ་ནི་ཁུར་རྒྱུ་མེད་མཁན་ཙོགས་ཤིག་ང་དང་ཆ་ཅེས་སི་ཉེན་ཁ་ཡོད་དེ་ནོག་སོང་པ་སང་ན་འོ་ད་ཆོས་ལ་ཡང་ཡང་ཐོས་པ་བསགས་བསམ་པས་ཡང་ཡང་དཔྱད་དོན་དག་པོ་ཅི་དགོས་ཏེ་ནོག་ཟེར་ན་སེམས་རྒྱུད་གྱོང་པོ་བོ་འདུལ་ཅེས་ཤིག་བདེན་པའི་སྤེ་ར་ཟེར་ཚོ་ཁོ་རང་སོ་སོ་རིག་བསམ་བློ་བཏང་ཕྱོགས་ཁོ་རང་སོ་སོ་རིག་མི་ན་མཉམ་པོ་འདུག་ན་ཡང་ཁོ་རང་སོ་སོ་གཞན་དང་མི་འདྲ་བ་འདྲ་ཞིག་བདེན་པའི་མི་ཚང་མས་ཨི་ཙམ་མི་བཟང་པོ་ཞིག་ཨི་ཙམ་མི་རྒྱལ་ལ་ག་ཅི་ནོག་ཟེར་ཅེས་ཤིག་ང་དང་ཡོང་དགོས་ཏེ་ནོག་བ་ལེ། འོ་དེ་མེད་ན་འོ་ང་ཏང་ཆོས་མང་པོ་ཐོས་ཆོས་མང་པོ་བསམ་ཆོས་མང་པོ་སྒོམས་ཏེ་ན་སེམས་རྒྱུད་པོ་རང་དེ་ན་ཁོ་རི་ཀ་རང་ཅག་མ་གྱུར་ར་འདུག་ན་འོ་དོ་ང་ཏང་མ་འགྲིག་ཡིན་ཀྱག་ཧ་ལེ། ད་སོང་པ་སང་ན་ད་དེ་རིང་ང་ཏང་ཡང་དེ་ནས་ག་གཞུང་ལུགས་སྣ་ཚོགས་ལས་བཏུས་པའི་བསླབ་བྱའི་ནང་ཨ་ནི་ཀ་ཧོ་ཁེ་ཏེ་ན་སློབ་གཉེར་བསླབ་བྱའི་ནང་དེ་ནས་ང་ཏང་ད་དེ་རིང་ང་ཏང་སྡེ་ཚན་15་པ་ཆ་རུག། ཨ་ནི་15་པའི་ནང་འོ་ད་སློབ་གཉེར་བསླབ་བྱའི་ནང་གུང་ཐང་རིན་པོ་ཆེས་དེ་ནས་ཅི་གསུངས་སེ་འདུག་ཞུས་ན། ཀུན་སྤྱོད་གཙང་བས་གཞན་གྱི་ཡིད་དུ་འཐད། སྨྲ་བ་ཉུང་བས་ཕོག་ཐུག་གཡེང་བ་མེད། དད་བརྩོན་དྲན་ཤེས་བརྟན་པོ་ཉིན་རེ་བཞིན། ཡོན་ཏན་ཡར་ཚེས་ཟླ་ལྟར་འཕེལ་འགྱུར་བས། འོ་དེ་ནས་ག་བརྩོན་པ་སྒོ་གསུམ་བག་དང་ལྡན་པར་གྱིས་ཤིག་ཨང་གསུངས་སེ་འདུག་ཧ་ལེ། འོ་ད་ཅི་གསུངས་ཏེ་ནོག་ཟེར་ན་དོན་དག་པོ་ཧ་ལེ། འོ་ད་བདེན་པའི་ག་མི་ང་ཏང་ཡ་རབས་བཟང་སྤྱོད་ཀུན་སྤྱོད་གཙང་མ་ཧ་ལེ། འོ་ལུས་ངག་ཡིད་གསུམ་གྱི་བྱ་བ་སྤྱོད་ལུགས་སྤྱོད་སྟངས་ཚང་མ་བདེ་མོ་ཡོད་བདེ་མོ་ཞིག་ཡོད་ན། མི་སུ་ཡིན་ན་ཁོ་ཨ་ཐད་ད་ནོག་གསུངས་ཏེ་ནོག། ཀུན་སྤྱོད་གཙང་བས་གཞན་གྱི་ཡིད་དུ་འཐད། ཧ་ལེ་མི་ཀུན་སྤྱོད་གཙང་མ་ཡོད་ན། མི་ཡ་རབས་བཟང་སྤྱོད་ཅིག་དང་ལྡན་པ་ཞིག་ཡོད་ན། ཞལ་ལྟ་བདེ་མོ་མོལ་བཟོ་བདེ་མོ། འོ་དེ་ནས་གཞན་ལ་རྣམ་འགྱུར་བདེ་མོ་སྟན་མཁན་ཅིག་སྟན་ཤེས་མཁན་ཅིག། འོ་དེ་ནས་གཞན་ལ་འོ་བསམ་ངན་ཕྲག་དོག་ཅི་དང་ཅང་མེད་མཁན་ཅིག། མི་ཚང་མ་ལ་བརྩེ་བ་དང་བྱམས་པ་དང་བརྩེ་བའི་སྒོ་ནས་འོ་བྱམས་སྙིང་རྗེ་དང་ལྡན་པའི་སྒོ་ནས་བྱམས་སྐྱོང་བདེ་མོ་བཅོ་ཤེས་མཁན་ཅིག། རང་གཞན་གྱི་དབྱེ་བ་མ་ཕྱེ་མཁན་ཅིག། འོ་དེ་ནས་རྒྱབ་མདུན་མངོན་ལྐོག་མེད་པ་མེད་མཁན་ཅིག། འོ་ད་བདེན་པའི་མི་འོ་བཟང་པོ་ཞིག་ཡ་རབས་བཟང་སྤྱོད་ཅིག་དང་ལྡན་པ་ཞིག་ཡོད་ན། མི་གཞན་གྱིས་ཡིད་དུ་འཐད་ཟེར་པོ་ཅིག། མི་སུ་དང་སུ་ཞིག་ཡིན་ན་ཁོ་སེམས་ནང་ལ་འཐད་པོ་ཡོང་ཅེས། སེམས་ནང་ལ་དགའ་མོ་ཡོང་ཅེས། ཁོ་མདུན་ལ་སླེབས་པ་པོ་ཅིག་མི་མང་པོ་ཞིག་ཁམས་སངས་ཆ་ཅེས་ཤིག། མི་མང་པོ་ཞིག་སེམས་པ་ལྷོད་ཤིག་ཆ་ཅེས། དཔེར་ན་དག་ས་ང་ཏང་རྒྱལ་བ་རིན་པོ་ཆེ་ང་ཏང་མདུན་ལ་མཇལ་ལན་པོ་ཅིག། མི་མང་པོ་ཞིག་ང་ཏང་མི་མང་པོ་ཟེར་བ་ད་ང་ཏང་ནང་པའི་ཆོས་ལ་བརྟེན་མཁན་ཅིག་ཡིན་ན། ང་ཏང་ལ་དྭགས་སི་མི་མང་ཞིག་ཡིན་ན། སྐྱབས་མགོན་རྒྱལ་བ་ཐམས་ཅད་མཁྱེན་པ་མདུན་ལ་མཇལ་ཞལ་གདོང་པོ་མཇལ་ལན་པོ་ཅིག། ཁོང་གི་ཕྱག་པོ་ང་ཏང་ལག་པའི་ནང་སླེབས་པན་པོ་ཅིག། མི་མང་པོ་ཞིག་གི་སེམས་པ་ཁེ་ཏེ་ན་ཡང་སང་ཡང་འོ་རྩ་བའི་བླ་མ་མཁྱེན། ཡིད་བཞིན་ནོར་བུ་མཁྱེན་བསམ་སྟེ་ཨེ་ནི་ང་ཏང་ག་ཁེ་ཏེ་ན་འོ་ད་དེ་ཅི་ནོག་ཟེར་ན། མ་སེམས་པ་འཐད་པོ་ཞིག་ཡོང་འདུག་བ་ལེ། ཅི་ནོག་ཟེར་ན། ཁོང་གི་ཐུགས་བསམ་གསལ་བཟོ་ཚང་མ་བདེ་མོ་མ་ལགས་མོ། ཕྱི་གསལ་ནང་གསལ། ཞལ་ལྟ་བདེ་མོ་མོལ་བཟོ། སུ་ལ་ཡང་གནོད་པའི་ཞལ་ཚིག་ཞིག་དེ་དང་ཅང་མ་མོལ་མཁན་ཅིག། ཨེ་ནི་ལུས་ཀྱི་སྐུ་གཟུགས་ཀྱི་རྣམ་འགྱུར་ག་ཟུག་ནམ་ཡིན་ན་འོ་དེ་ནི་ང་ཏང་ད་མ་རུང་བ་དང་མ་དེ་ཟུག་མེད་མཁན་ཅིག། བག་མེད་མེད་མཁན་ཅིག། བག་དང་ལྡན་པ་ཞིག་ཡོད་པ་སང་ན་ཀུན་སྤྱོད་ཧ་ཅང་གཙང་མ་ཡོད་དེ་ནོག་ལེ། ཀུན་སྤྱོད་གཙང་མ་ཧ་ཅང་གཙང་མ་ཡོད་པ་སང་ན་མི་སུ་དང་སུ་ཞིག་གི་ཡིད་ལ་འཐད་པོ་དང་ཡིད་ལ་དགའ་མོ་དང་འོ་སེམས་ལ་སེམས་པ་འཐད་ཅེས་ཤིག་མི་ཞིག་འགྱུར་ར་ནོག་ལེ། སོང་པ་སང་ན་ཀུན་སྤྱོད་གཙང་བས་གཞན་གྱི་ཡིད་དུ་འཐད་གསུངས་སེ་འདུག་ལེ། འོ་ད་ང་ཏང་མི་ག་ཟུག་ཞིག་ཅོ་དགོས་ས་ནོག་ཟེར་ན། མི་ཚང་མས་ང་ཏང་འཐད་མཁན་ཡོད་འཐད་པོ་ཡོང་ཅེས་ཤིག་ཀུན་སྤྱོད་གཙང་མ་འོ་དེ་ཡོང་ང་ལ་ཡིན་ན་སུ་ང་ཀུན་སྤྱོད་གཙང་མ་ཡིན། ང་དྲག་པོ་ཡིན། ང་མཐོན་པོ་ཡིན། ང་སློབ་སྦྱོང་ཅན་ཟེར་ཏེ་གཞན་གྱི་མདུན་ལ་ཟེར་ཏེ་ཕན་ན་མེད་ཀྱག། རང་དེ་ལམ་པའི་ཀ་ན་འགྲུལ་ན་རང་གི་ཀུན་སྤྱོད་པོ་དུས་དང་རྣམ་པ་ཀུན་གྱི་བསམ་བློ་བཏང་བཟོ་འདུག་བཟོ་ཚང་མ་བདེ་མོ། མོལ་བཟོ་འདུག་བཟོ་ཚང་མ་བདེ་མོ། འོ་ལུས་ཀྱི་རྣམ་འགྱུར་ནང་དེ་ཚང་མ་བདེ་མོ་ལྟ་ན་མི་ཁོ་རང་རང་བཞིན་གྱི་ཁོ་རང་ཨིན་ངོ་ཡོང་ང་ནོག་ལེ། དཔེར་ན་ང་ཏང་ག་ཁེ་ཏེ་ན་གསེར་དངུལ་ཀུན་ཁོ་རང་ང་གསེར་ཡིན། ང་དངུལ་ཡིན། ང་རིན་ཅན་ཡིན། ང་སང་རིན་ཅན་ཅང་མེད་ཀྱག་ཟེར་ཁོ་རང་ཨིན་ངོ་ཅང་ཟེར་ར་མི་ནོག་ལེ། ཡིན་ནའང་མི་ཚང་མས་ཁོ་ཉོས་ཏེ་ཁོ་ཁྱོང་ན་ཁོ་ཐོབ་ན་ཐད་དུ་ཁོ་ཨ་པེ་ནེ་མང་པོ་བཏང་ཅེས་པོ་ཅི་ནོག་ཟེར་ན་ཁོའི་རིན་ཐང་པོ་མི་ཚང་མ་ཤེས་ཏེ་དེ་ནོག་ལེ། དེ་ན་ཚོ་ལ་ང་ཏང་ཀུན་སྤྱོད་གཙང་མ་མི་རྒྱལ་ལ་མི་བཟང་པོ་ཡོད་ན་མི་ཚང་མ་ཤེས་ས་ནོག། ཨ་མི་ཚང་མ་བསམ་བློ་ཡོད་མཁན་མི་ནོག། ཨ་མི་ཚང་མ་བྲག་ནང་རྡོ་ནང་ལྕང་མ་ཡིན་མིན་ཀྱག་པ། འོ་སོང་པ་སང་ན་ང་ཏང་རང་ཀུན་སྤྱོད་གཙང་མ་ཡོད་ན་མི་གཞན་གྱི་མདུན་ལ་ང་ཀུན་སྤྱོད་གཙང་མ་ཡིན། ང་སློབ་སྦྱོང་ཅན་ཡིན། ང་དྲག་པོ་ཡིན། ང་རིན་པོ་ཆེ་ཡིན། ང་དགེ་བཤེས་ཡིན། ང་དཀའ་ཆེན་ཡིན། འོ་ང་དྲག་པོ་ཡིན་ཟེར་གཞན་གྱི་མདུན་ལ་ཟེར་ར་ལ་ཆ་དགོས་ཤེས་ཁོ་རང་ཡོད་མེད་ཀྱག། བྱས་ན་ཨ་མི་ཚང་མ་ལ་ཡང་མིག་གཉིས་གཉིས། ཨ་ཉམས་ཆོག་གཉིས་གཉིས། འོ་དེ་ནི་དེ་ཚང་མ་བསམ་བློ་བཏང་ཤེས་མཁན་ཡོད་པ་སང་ན་ག་མི་བཟང་པོ་འདུག། ག་མི་ངན་པ་འདུག། ག་མི་རྒྱལ་ལ་འདུག། ག་མི་རྒྱལ་ལ་མི་འདུག། ག་མི་སློབ་སྦྱོང་ཅན་འདུག། ག་མི་སློབ་སྦྱོང་ཅན་ཅིག་མི་འདུག་ཟེར་མཁན་པོ་དབྱེ་བ་ཕེ་ཤེས་ས་ནོག་ལེ། འོ་སོང་པ་སང་ན་ང་ཏང་རང་གི་ངོ་ན་སྤྱོད་སྟངས་པོ་ཤེས་དགོས་ཤེས་པོ་མ་ཁག་ཅན་ཡིན་ཀྱག། ང་ཏང་རང་གི་ངོ་ན་དྲང་པའི་ལམ་ཅིག་ཡིན་ན། བཟང་པའི་ལམ་ཅིག་ཡིན་ན། ཡ་རབས་བཟང་སྤྱོད་ཅིག་ལྡན་པའི་ལམ་ཅིག་ཡིན་ན་འགྲུལ་ཏེ་འོ་དེ་གནས་པའི་ཀ་ང་ཏང་འདུག་ཤེས་དགོས་ཏེ་ནོག་ལེ། ད་དེ་ཀ་རང་འདུག་མ་ཤེས་ན་ཨེ་ནི་ད་ང་ཏང་ཕི་ལོག་ན་ཙམ་ཞིག་བཏུམ་ན་ཁོ་གཙང་མ་འགྱུར་ར་མེད་ཀྱག། དཔེར་ན་ང་ཏང་ག་ཧ་ལེ་ཡང་མེད་ན་ང་ཏང་སྐྱ་པ་ཙོགས་ཤིག་ཡིན་འགྲོ། ཡང་མེད་ན་ང་ཏང་ག་བོ་ར་ཙོགས་ཤིག་ཡིན་འགྲོ། ཡང་མེད་ན་ང་ཏང་དྲ་བེག་ཙོགས་ཤིག་ཡིན་ན་ནང་འོས་པའི་ནང་མི་གཙང་བར་བརྒྱངས་ཏེ་ཕི་ལོག་ན་ཙམ་ཞིག་གོས་ཆེན་བཏུམ་ན་ཡང་ དྲི་མ་ཕི་ལོག་ག་ཁེངས་ཏེ་ཡོང་ང་ནོག་ལེ། ཅི་ཟེར་ན་ཁོ་ཕི་ལོག་ན་ཀོ་ཤན་བཏུམ་ན་ཡང་ནང་འོ་སྤེ་ན་ཁོ་གཙང་མ་ཡོད་མེད་པ་སང་ན་ཨེ་ནི་ཁོ་ཅི་བས་ཏེ་ཡང་དྲི་མ་ནང་འོ་འདུག་ཉན་ན་མེད་ཀྱག། ཕི་ལོག་ག་བིངས་ཏེ་ཡོང་ཡོད་ཀྱག། དེ་ན་ཙོགས་ལ་ང་ཏང་བསམ་བློ་བཏང་བཟོ་འདུག་བཟོ་ཚང་མ་ངན་པ་ནང་བཙོག་པོ་ཡོད་ན་ཕི་ལོག་ན་མི་ནང་པ་ལ་ཙམ་ཞིག་འདྲ་ཆགས་པོ་བཅོ་ན་ཡང་ཁོ་རྣམ་འགྱུར་རྩ་བའི་ཀ་བིངས་ཏེ་ཡོང་ང་ནོག། ཁོ་རང་བཞིན་གྱི་ང་ཏང་སྟན་ཏེ་ཡོང་ང་ནོག་ག། ནང་འོ་ན་འོ་དེ་ནི་ཕི་ལོག་ན་ཀོ་ཤན་བཏུམ་རས་བཏུམ་བདེ་མོ་བཏུམ་ཙམ་ཞིག་བཅོ་ན་ནང་འོ་སྤེ་ན་མི་གཙང་བ་བརྒྱངས་ཏེ་ཡོད་ན་ཅི་བས་ཏེ་ཡང་ཁོའི་མི་གཙང་བ་ཁོ་རང་བཞིན་པོ་ཁོ་རང་མི་གཙང་བ་དྲི་མ་བཙོག་པོ་ཡོད་པ་སང་ན་ཁོའི་དྲི་མ་ཅི་བས་ཏེ་ཡང་ཕི་ལོག་ག་ཡོངས་ཏེ་མི་ཚང་མ་ལ་འོ་ཕི་ལོག་ན་དེ་ནི་རས་བདེ་མོ་ན་ཀོ་ཤན་ན་བཏུམས་ཏེ་ཡོད་ན་ནང་འོ་སྤེ་ན་ནི་བཙོག་པོ་ཞིག་ཡོད་ཐིག་ར་བསམ་མཁན་པོ་ཁོང་མི་ཚང་མའི་བསམ་བློ་དོན་པོ་ཅིག་མི་ཚང་མ་དོན་ན་སྣ་ཁུང་བཀབ་སྟེ་སྣ་ཁུང་བཀབ་སྟེ་ཕི་ལོག་ག་ཨ་ངོ་ཡམ་དོན་ལ་ཤོར་ར་ནོག་མ་གཏོགས་ཁོའི་མདུན་ལ་ཁོ་ར་མ་ནོག་ག་ལེ། འོ་ད་དེ་ན་ནང་ཙོགས་ལ་ང་ཏང་འོ་ཀུན་སྤྱོད་གཙང་མ་མེད་ན་མི་སུ་དང་སུ་ཞིག་ཁོ་ཐད་པོ་དང་དགའ་མོ་དང་ཡིད་ཆེས་དང་བློ་ཁེལ་བཅོ་བ་ནོག་ཟེར་ན་རྩ་བ་ཉིད་ནས་བཅོ་བ་མ་ནོག་གསུངས་ཏེ་ནོག། གསུངས་པ་སང་ན་ཀུན་སྤྱོད་གཙང་མ་ཡོད་ན་མི་གཞན་གྱི་ཡིད་དུ་ཐད་ད་ནོག། ཀུན་སྤྱོད་གཙང་མ་མེད་ན་མི་གཞན་གྱི་ཡིད་དུ་ཐད་ད་མ་ནོག་གསུངས་ཏེ་ནོག། ད་དེ་ཤེས་དགོས་ཏེ་ནོག་ལེ་ང་ཏང་། འོ་ཀུན་སྤྱོད་གཙང་བས་གཞན་གྱི་ཡིད་དུ་ཐད། སྨྲ་བ་ཉུང་བས་ཕོག་ཐུག་གཡེང་བ་མེད། འོ་ད་ཙམ་ཉན་ཞལ་ཏ་ཉུང་ཙེ་སལ་ན་མ་དྲག་པོ་ནོག་མི་ལེ། ང་ཏང་མང་པོ་ཞིག་དགྲ་ག་ན་ཁྱོང་ང་ནོག་ཟེར་ན་སྤེ་ར་མང་སྟེ་སོང་སྟེ། གར་ས་གར་ལ་སྤེ་ར་རྨ་ཐོན་མང་པོ་ཟེར་འདུག་པ་སང་ན་མི་གཞན་གྱི་སེམས་ལ་ཕོག་ཐུག་ཆ་ནོག་ལེ། འོ་ད་འདི་ཚིག་གུན་ངེ་ཅང་མ་ན་བདེན་པའི་བྲིས་ཏེ་བོར་ཏེ་ད་ཧ་ལས་དེ་མིན་ན་མ་ཉེ་ར་ཅོ་ཟ་ཉེ་ར་ཅོ་ཟ། ཅི་གསུངས་སུ་འདུག། སྨྲ་བ་ཉུང་བས་ཕོག་ཐུག་གཡེང་བ་མེད། ཞལ་ཏ་ཙམ་ཞིག་ཉུང་ཙེ་སལ་ན་ཡང་མི་གཞན་ལ་ཕོག་ཐུག་མང་སྟེ་ཆ་མ་ནོག། ཞལ་ཏ་ཉུང་ཙེ་སལ་ན་རྒྱལ་ལ་ཡིན་ནོག་གསུངས་ཏེ་ནོག། དེ་མེན་ན་ང་ཏང་ཁ་ཅིག་ཧ་ལས། འོ་སྔ་ཏོག་ན་ཕི་ཏོག་ཚུགས་པ་བདེན་པའི་སྤེ་ར་བཏང་ཆ་ཟེར་ན་ཨེ་ནི་ཁ་ང་ལ་མི་ནུག་བ་ལེ། ཨེ་ནི་ལས་ཡོད་ན་ཡང་ཅང་ལས་ཅི་གཏོང་ཅི་ཡོད་ན་ཕངས་འདུག་བ་ལེ། དེ་མེན་ན་མི་གཞན་གྱིས་ཡང་ཅི་གཏོང་ཞིག་བྱས་ན་ང་ལས་ཡོད་དེ་ང་ང་ལི་ན་ཧེ། ང་གཅིག་སོང་ཧེ། ང་ནི་ཡང་ཉན་ཆ་མི་ན་ཧེ་ཟེར་འདུག་བ་ལེ། འོ་ད་སྤེ་ར་བཏང་བཅུག་ཨང་། འོ་ད་དེ་ནི་ཡས་ལ་བསྟོད་གཡོན་ལ་བསྟོད་ཡས་ལ་སྨད་གཡོན་ལ་སྨད། འོ་ད་དེ་ནི་ཨ་སྤེ་ར་ཨི་བ་ཁྱོང་ཨི་སྤེ་ར་ཨ་བ་ཁྱོང་ད་ཧྲུག་ད་དེ་ན་དེ་ནི་རྫུན་དེ་ན་ཆེད་ཀྱག། ཕྲ་མ་དེ་ན་ཆེད་ཀྱག། ཚིག་རྩུབ་དེ་ན་ཆེད་ཀྱག། ངག་འཁྱལ་དེ་ན་ཆེད་ཀྱག། འོ་དོན་དག་མེད་ཀ་ནི་འོ་དེ་སྤེ་ར་ཆ་ལ་ཆོ་ལེ་མང་པོ་བཏང་ཡིན་འདུག་ཨན་པོ་ཅིག། དེ་ན་མི་དགེ་བ་བཅུ་རྫུན་ཕྲ་མ་ཚིག་རྩུབ་ངག་འཁྱལ་ཚང་མ་ཚང་སྟེ་ཡོང་བ་ཀྱག་ད། འོ་དེ་ནི་དེ་ན་ང་ཏང་འཇིག་རྟེན་ནི་ན་འོ་ད་མི་མང་པོ་མ་མཐུན་ཅེས་པོ་ག་ན་ཆ་རུག། སྤེ་ར་ཟེར་བཟོ་འདུག་ཟེར་ག་མ་ཤེས། ཅོ་ལུགས་ཅོ་སྟངས་མང་པོ་མ་ཤེས་པ་སང་ན་སྤེ་ར་ཟེར་ཟེར་ག་ན་ཨེ་ནི་མི་གཞན་ལ་མ་མཐུན་པ་དང་མ་འཆམས་པ་དང་མི་དགྲ་གྱུར་ཅེས་དང་ཨེ་ནི་མི་ན་ཨེ་ནི་ཐ་ན་བཟུང་སྟེ་ད་བཙོག་པོ་ན་བཙོག་པོ་ཆ་ན་མི་གཅིག་ན་གཅིག་ས་རེས་གཏུབ་རེས་ཐུག་ཅེས་པོ་ཡང་སྤེ་ར་ག་ན་ཆ་ནོག་ལེ། འོ་སོང་པ་སང་ན་ཙམ་ཉན་སྨྲ་བ་ཉུང་ཙེ་ཡོད་ན་རྒྱལ་ལ་ཡིན་ནོག་གསུངས་ཏེ་ནོག། གཞན་ལ་ཕོག་ཐུག་མང་སྟེ་ཆ་མ་ནོག་གསུངས་ཏེ་ནོག། སོང་པ་ན་སྨྲ་བ་ཉུང་ན་རྒྱལ་ལ་ནོག། ཨེ་ནི་དེ་ན་ཙོགས་ལ་ང་ཏང་ཁ་ཆེ་ཕ་ལུའི་བསླབ་བྱའི་ནང་གསུངས་ཏེ་ཡོད་ད་ལེ། ནར་ནར་ལྕེ་ལ་བདག་པོ་མ་བརྒྱབ་ན་རི་རི་དབུ་ལ་འོ་བརྒྱལ་བཟོ་ཡོང་ངོ་གསུངས་ཏེ་ཡོད། ཅི་གསུངས་ཏེ་ནོག། འོ་ལྕེ་ལ་བདག་པོ་བརྒྱབ་སྟེ་ཁ་བདག་པོ་བརྒྱབ་སྟེ་ཅུབ་ཅ་དེ་བདེ་མོ་བཅོས་ཏེ་མ་འདུག་ན་སྒོ་དཀྱིལ་ལི་ནང་བེར་ག་ཕོག་ཡིན་ཧེ་ཟེར་ཏེ་ནོག་ད། ཨིན་ནོག་ལེ། སྤེ་ར་ཁ་བཙུགས་སེ་མ་འདུག་ག་བདེ་མོ་ཡར་ལ་ཡོན་ལ་ཡ་ཡོན་ལ་སྤེ་ར་མང་པོ་ཟེར་བ་སང་ན་ཨེ་ནི་ཡང་མི་ཚང་མ་དགྲ་རུ་ཡོངས་ཏེ་ཨེ་ནི་བན་ཆེ་ཨིན་བ་དགོས་ན་བཏང་ནོག་ལེ། འོ་སྤེར་ན་ང་ཏང་མི་ཁ་ཅིག་ཡོང་འདུག་ག་ལེ། ཡུལ་ངུ་ནི་ན་མི་ཁ་ཅིག། འོ་ཨ་སྟོ་ཅིག་ཅིག་ཅན་པ་ཨེ་ནི་ཐོ་རས་དེ་ནས་ང་ཏང་སྤེར་ན་ལ་དྭགས་ཀུན་ལ་ཡིན་ན་ད་སྐྱིད་སྡུག་ག་འགྲུལ་མཁན་མང་པོ་སོང་འགྲུལ་ཟུག་འགྲུལ་ཆས་འདུག་རེས་མང་པོ་ཡོད་པ་སང་ན་ཨེ་ནི་ཨ་བག་སྟོན་ཅིག་ག་སོང་ཟླ་གང་ཅིག་ག་སོང་ཡང་འོ་སྐྱིད་སྡུག་ཅིག་ཆང་ས་ཆུ་ས་ཀར་འཛིང་མོ་བཏང་པོ་ཅིག་ཨེ་ནི་ཨ་མི་ཚང་མ་ཧྲོ་ཡོངས་ཏེ་ཨེ་ནི་དེ་ན་ལ་མི་ཀ་སྒུག་སེ་སྒུག་སེ་བེར་བེར་བཏང་སྟེ་ཨེ་ནི་ད་ཁ་ཆག་སྣ་ཆག་རྐང་པ་ཆག་མགོ་ཆག་ཨེ་ནི་མི་འདྲ་མི་འདྲ་ད་དོན་དག་འོ་རང་གི་དེ་ནི་མེན་ཡོད་མཁན་ནི་སོ་ཚང་མའང་བུད་དེ་མེད་མཁན་ཆ་ཅེས། འོ་དེ་ནི་ཡས་ན་རལ་ཡོས་ན་རལ་འོ་ད་མི་འདྲ་མི་འདྲ་ང་ཏང་བཙོག་པོ་མང་པོ་ག་ན་ཡོང་འདུག་ཟེར་ན་འོ་སྤེ་ར་མང་སྟེ་སོང་སྟེ། འོ་ཆང་འཐུང་སྟེ་ཡོད་འགྲོ་མ་འཐུང་ང་ཡོད་འགྲོ་ར་རོས་ཏེ་ཡོད་འགྲོ་མེད་དེ་ཡོད་འགྲོ་སྤེ་ར་ག་ན་མིན་ན་ཡང་ཉུང་ཙེ་བཏང་དགོས་ཤེས་པོ་མ་ཁག་ཅན་ཡིན་ནོག་མོལ་ཏེ་ནོག་ད། སྨྲ་བ་ཉུང་བས་ཕོག་ཐུག་གཡེང་བ་མེད། འོ་སྤེ་ར་ཉུང་ཙེ་ཡོད་མཁན་ནི་མི་ཡ་དགྲ་མང་པོ་བསགས་མ་ནོག། ཅི་ཟེར་ན་གཞན་ལ་ཁོ་ཕོག་ཐུག་ཡོང་ཅེས་སི་ཁོ་རྒྱུ་རྐྱེན་པོ་ཁོས་བཀོལ་ལ་མེད་པ་སང་ན་ཕོག་ཐུག་ཡོང་ཅེས་སི་རྒྱུ་རྐྱེན་པོ་ཁོས་བཀག་སྟེ་བོར་ཡོད་པ་སང་ན་དཔེར་ན་སྔར་གྱི་ང་ཏང་བཀའ་གདམས་པའི་དགེ་བའི་བཤེས་གཉེན་དང་བླ་མ་སྐྱེས་བུ་དམ་པ་མང་པོ་ཞིག་གིས་བསྙེན་གནས་སྨྱུང་གནས་ལ་བཞུགས་ཤེས་སི་དོན་དག་པོའང་དེ་ན་ཡིན་ནོག། ལོ་ནང་ལོ་ཟླ་བ་ནང་ཟླ་བ་སྨྱུང་གནས་ལ་བཞུགས་སེ་ཀྱག། ཅི་ཟེར་ན་ཨེ་ནི་ཞལ་ལྟ་མང་སྟེ་མ་མོལ་པ་སང་ན་མི་ཡ་ཕོག་ཐུག་ཆ་མ་ནོག་ལེ། འོ་སོང་པ་སང་ན་སྨྲ་བ་ཉུང་བས་ཕོག་ཐུག་ཡོང་བ་མེད། ད་འདི་ཀུན་བདེན་པའི་ང་ཏང་བསླབ་བྱ་མ་ཁག་ཅན་ཡིན་ཀྱག། ད་ང་ཏང་བདེན་པའི་ཆོས་ཅོ་མཁན་ཅིག་བདེན་པའི་ཆོས་ཉམས་ལེན་བསམ་བློ་བཏང་ཤེས་མཁན་ཅིག་ཡིན་ན། ད་བརྩོན་དྲན་ཤེས་བརྟན་པོ་ཉིན་རེ་བཞིན། འོ་དེ་ནི་ད་ཧ་ལས་ཀུན་སྤྱོད་གཙང་མའང་ལྡན། གཞན་ལ་ཨེ་ནི་ཕོག་ཐུག་ཆ་ཆ་སི་སྤེ་ར་དང་དེ་ཟུག་ཡང་མང་པོ་མེད་པར། ཨེ་ནི་དེ་ཀ་སྣན་མ་ད་ད་རུང་སངས་རྒྱས་ཆོས་དགེ་འདུན་ལ་དད་པ་བཅོས། འོ་དེ་ནས་ཆོས་ཐོས་པ་བསམ་པ་སྒོམ་བྱ་བཅོས་སྒོམ་པ་ལ་བརྩོན་འགྲུས་བཅོས། ཨེ་ནི་རང་མང་ཉུང་ཙམ་ཞིག་ཤེས་ན་འོ་དེ་ཚང་མ་བརྗེད་མ་བཅུག་ག་དྲན་ཤེས་བརྟན་པོ་ཉི་མ་རེ་རེ་ནང་རེ་རེ་བསྟེན་ཡིན་བསྟེན་ཡིན་བསྟེན་ཡིན་ཆ་ན་མོལ་ཏེ་ནོག་ད། ཧ་ལས། དད། བརྩོན། དྲན་ཤེས། འོ་ད་དད་པ་བརྟན་པོ་དང་ལྡན་པའི་སྒོ་ནས། བརྩོན་འགྲུས་ཆོས་ལ་ཐོས་པ་དང་བསམ་པ་ཅོ་ཅེས་ལ་བརྩོན་འགྲུས་དང་ལྡན་པའི་སྒོ་ནས། ཕྱག་སྐོར་ར་ཁ་འདོན་དགེ་སྦྱོར་ཅོ་ཅེས་ལ་བརྩོན་འགྲུས་དང་ལྡན་པའི་སྒོ་ནས་ཟེར་ཏེ་ནོག། དད་ཤེས་དྲན། དད་བརྩོན་དྲན་ཤེས། དད་པ་བརྩོན་འགྲུས་དྲན་པ་ཤེས་རབ། འོ་དེ་ཚང་མ་དང་ལྡན་པའི་སྒོ་ནས་བརྟན་པོས། འོ་དེ་ཚོ་བརྟན་མོ་ཡང་ང་ཏང་དེ་རིང་ཡོད་ན་ཐོ་རས་མེད། ཐོ་རས་ཡོད་ན་ནངས་ལ་མེད་མཁན་ཙོགས་ཤིག་ནམ་ཡིན་ན་ཡང་ཆག་མ་བཅུག་ག། འོ་བུད་མ་བཅུག་ག། འོ་དེ་རྒྱུན་དུ་བརྟན་པོ་བཅོས་ཏེ། འོ་ཉི་མ་རེ་རེ་ནང་རེ་རེ་བཞིན། འོ་ཟུག་ཅོ་མཁན་ཅིག་མི་ཞིག་ཡིན་ན། ཁོ་ཡོན་ཏན་ཅི་ཡང་མི་འཕེལ། ཡོན་ཏན་འཕེལ་ལ་ནོག་གསུངས་ཏེ་ནོག། ཡོན་ཏན་ཡར་ཚེས་ཟླ་ལྟར་འཕེལ་འགྱུར་བས། འོ་ད་ཁོའི་ཡོན་ཏན་ཚང་མ་བདེན་པའི་ཆོས་ལ་ཐོས་པ་བསགས་ཅེས་སི་ཡོན་ཏན། བསམ་པའི་ཡོན་ཏན། སྒོམ་པའི་ཡོན་ཏན་ཚང་མ་ཉི་མ་རེ་ནང་རེ་དཔེར་ན་ཡར་ཚེས་ཀྱི་ཟླ་བ་ནང་བཞིན་ཅིག། ཧ་ལས་ཚེས་པ་1་ནས་15་ཚུགས་པའི་ཟླ་བ་ལ་ཡར་ཚེས་ཀྱི་ཟླ་བ་ཟེར་ནོག། དཀར་ཚེས་ཀྱི་ཟླ་བ་ཞུ་ནོག། འོ་ཡར་ཚེས་ཀྱི་ཟླ་བ་ཉི་མ་རེ་ནང་རེ་ང་ཏང་ཚེས་པ་11་གི་ཞག་ཟླ་བ་མཐོང་ང་མི་ནོག་ལེ། གཉིས་སི་ཞག་ཧྲིབ་ཅིག་མཐོང་འདུག། གསུམ་ན་ཕ་ལ་བཟོ་རེག་ཙམ་ཞིག་མཐོང་ང་ནོག། དེ་ན་ཟླ་བ་ཚོ་ཉི་མ་རེ་ཐོ་རས་ཚེས་པ་16་15་ཚུགས་པ་ལ་ཟླ་བ་ཞག་མ་རེ་རེ་ནང་རེ་རེ་དཀར་ཆ་བོ་ཁྱེར་ཏེ་ན་ཉི་མ་རེ་ནང་རེ་གོང་དུ་འཕེལ་མཁན་ནང་ཙོགས་ལ། འོ་ད་ང་ཏང་སློབ་སྦྱོང་ནང་ཡོན་ཏན་ནང་ཆོས་ཀྱི་སློབ་སྦྱོང་ནང་ཡར་རྒྱས་ཚང་མ་ཉི་མ་རེ་ནང་རེ་རེ་འཕེལ་ལ་ནོག་གསུངས་ཏེ་ནོག་ད། འོ་ད་འཕེལ་ལའང་འཕེལ་ལ་ནོག་ལེ། བདེན་པའི་འཕེལ་ལ་ནོག་ད། འོ་སོང་པ་སང་ན་ཡོན་ཏན་ཡར་ཚེས་ཟླ་ལྟར་འཕེལ་འགྱུར་བས། འོ་ཡོན་ཏན་ཡར་ངོའི་ཟླ་བ་ནང་བཞིན་གོང་ནས་གོང་དུ་འཕེལ་ལ་ནོག། ཅི་ཅོ་ན། ཀུན་སྤྱོད་གཙང་མ་བཅོས། འོ་ཧ་ལས་འོ་ལུས་ངག་ཡིད་གསུམ་གྱི་བྱ་བ་དང་སྤྱོད་པ་བདེན་པའི་ཕྱི་གསལ་ནང་གསལ་གཙང་མ་ཆོས་དང་འདྲེས་པའི་ལམ་མི་ཁོ་ན་འགྲུལ་ན། ཡ་རབས་བཟང་སྤྱོད་དང་ལྡན་ན་གསུངས་ཏེ་ནོག། ཨེ་ནི་སྨྲ་བ་ཉུང་བས། འོ་དེ་ནི་སྤེ་ར་མང་པོ་མ་བཏང་ང་ཆ་ལ་ཆོ་ལེ་མང་པོ་ཟེར་ཅིག་གར་ས་གར་ལ་མ་འགྲུལ་ལ། འོ་བདེ་མོ་བཅོས་སེ་འདུག་ཤེས་ན་འོ་ཡོད་ན། ཨེ་ནི་གཞན་ལ་ཕོག་ཐུག་མེད། རྣམ་གཡེང་གི་མེད་ཀྱག། འོ་ད་ང་ཏང་དུས་ཚོད་མང་པོ་ཅིག་ག་ན་ཆ་རུག། རྣམ་གཡེང་ཆ་རུག་ག་ལེ། རྣམ་གཡེང་པོ་ག་ན་ཆ་རུག། སྤེ་ར་ཟེར་ཏེ་འདུག་སྟེ་ཨེ་ནི་མི་རིགས་ཅིག་ང་ཏང་ཨ་ངོ་ཨ་ཆ་ཙ་ན་དེ་ག་ན་སྤེ་ར་བཏང་འདུག་སྟེ་ཡོད་ན། ང་ཏང་ཨ་ན་ཡང་དེ་ངོ་ཤེས་སོང་སྟེ་གན་ཊ་2-3་ཅིག་འདུག་སྟེ་ལ་ཤོས་ཏེ་ཡོང་བ་ཡོང་ཙ་ན་ཡང་ད་རུང་དེ་ན་མལ་བའི་ཀ་ཡང་དེ་ན་སྤེ་ར་བཏང་ཅིག་ཡང་ཆ་ལ་ལ་ཆ་ལ་ཡང་ཁོ་ལེན་འདུག་ཅེས། དེ་ཙམ་ཞིག་དུས་ཚོད་འགོར་ལ་ཆ་ན་རྣམ་གཡེང་ཡིན་ནོག་པ། འོ་དེ་ཚང་མ་རྣམ་གཡེང་ཡིན་ནོག་ད་ལེ། འོ་སོང་པ་སང་ན་སྨྲ་བ་ཉུང་བས་ཕོག་ཐུག་གཡེང་བ་མེད། ད་དེ་ཀ་སྣན་མ་ད་རུང་དད་པ་དང་བརྩོན་འགྲུས་དང་དྲན་པ་དང་ཤེས་རབ་དང་ལྡན་པའི་འོ་དེ་ཧ་ལས་ཆོས་ལ་དད་པ། སངས་རྒྱས་ཆོས་དགེ་འདུན་ལ་དད་པ་བཅོས། སངས་རྒྱས་སི་གསུང་ཀུན་ལ་དད་པ་བཅོས། བླ་མ་དགེ་བའི་བཤེས་གཉེན་ལ་དད་པ་བཅོས། འོ་རང་གི་གྲོགས་ཚངས་པ་མཚུངས་པ་རྣམས་ལ་ཡིད་ཆེས་བཅོས། ཨེ་ནི་དེ་ཡིད་ཆེས་དང་ལྡན་པའི་སྒོ་ནས་བརྩོན་འགྲུས་བརྩོན། དུས་དང་རྣམ་པ་ཀུན་ཏུ་ཆོས་ལ་བརྩོན་པ་བཅོས། འོ་ཉི་མ་རེ་ནང་རེ་རེ་ཁ་འདོན་དགེ་སྦྱོར་ཆག་མ་བཅུག་ག་སྐྱོར། སེམས་པ་བཟང་པོ་ཆག་མ་བཅུག་ག་སྒོམ། འོ་ད་དེ་སྣ་ཚོགས་ལ་ག་ཟུག་ཞིག་ཡིན་ནའང་ད་སྣ་ཚོགས་ལ་རང་ཤེས་མཁན་ནི་སློབ་སྦྱོང་ནང་དེ་ཚང་མ་ཁྱེད་དང་ར་བྱེད་མ་བཅུག། འོ་དད་བརྩོན་དྲན་ཤེས། འོ་བརྟན་པོ་ཉིན་རེ་བཞིན་ཉི་མ་རེ་རེ་ནང་རེ་རེ་བཞིན་དུ། འོ་ཟུག་བཅོས་ན་ཡོན་ཏན་ཡར་ཚེས་ཟླ་ལྟར་འཕེལ་འགྱུར་བས། འོ་ད་ཡོན་ཏན་ཅི་ཡང་མི་འཕེལ། ཉི་མ་རེ་ནང་རེ་རེ་འཕེལ་ལ་ནོག་གསུངས་ཏེ་ནོག། གསུངས་པ་སང་ན་འོ་ད་ཅི་ཅོ་དགོས་ཏེ་ནོག་ཁག་ཅན། སྒོ་གསུམ་བག་དང་ལྡན་པར་གྱིས་ཤིག་ཨང་གསུངས་སེ་འདུག་ཨ་ལེ། འོ་སྒོ་གསུམ་ཟེར་པོ་ཅིག་ལུས་ཀྱི་སྒོ། ངག་གི་སྒོ། ཡིད་ཀྱི་སྒོ་གསུམ་པོ་བག་དང་ལྡན་པར་བྱོས། བག་དང་ལྡན་པ་ཟེར་ན་ག་ཟུག་གི། དྲན་པ་ཤེས་བཞིན་བག་ཡོད། ང་ཏང་ཡོན་ཏན་གཞིར་གྱུར་མའི་ནང་གསུངས་ཏེ་ཡོད་ད་ལེ། དྲན་དང་ཤེས་བཞིན་བག་ཡོད་ཤེས་རབ་ཀྱིས་གསུངས་ཏེ་ཡོད་ད་ལེ། འོ་དོ་ནོག། ད་དྲན་པ་བསྟེན། ཤེས་བཞིན་གྱི་བྱ་ར་བཅོས། འོ་ད་དེ་ཀ་ན་བག་དང་ལྡན། བག་དང་ལྡན་པ་ཟེར་པོ་ཅིག། འོ་ག་ལས་པོ་ངན་པ་ཡིན་ན་ངན་པའི་ནང་མ་ཆ། འོ་ལས་པོ་ངན་པའོ་བཀག་ཅེས། འོ་ད་དེ་འོ་ཞིག་ན་རྐུན་མ་རྐུ་ཅེས་སི་བསམ་བློ་གོ་སྐབས་ཆ་ཚང་ཡོད་ན་རྐུན་མ་མ་རྐུ་བ་འདུག་ཉན་ན་བག་དང་ལྡན་ཏེ་ནོག་ལེ། ད་དེ་དུས་ཚོད་པའི་རྐུན་མ་རྐུ་བ་སོང་ན་ཨེ་ནི་བག་མེད་ཀྱི་སྤྱོད་པ་ནོག་ལེ་ད། འོ་ད་དེ་ངོ་ཤེས་དགེ་བ་དགེ་སྦྱོར་བསགས་ཅེས་ཤིག་ཆགས་སྐོར་ཟེར་ན་མི་དགེ་བའི་ཆོས་ལ་འཛེམས་ཏེ་འདུག་ཅེས། དགེ་བའི་ཕྱོགས་ལ་འོ་དེ་ནི་ཉམས་ལེན་ཅོ་ཅེས་པོ་ཅི་ནོག་ཟེར་ན་བག་དང་ལྡན་པའི་བྱ་བ་དང་སྤྱོད་པ་ཡིན་ནོག་ལེ། འོ་མི་དགེ་བ་ཆུང་ངུན་ཅིག་ཡིན་ན་སྤང་ཅེས། སྡིག་པ་ཕྲ་མོ་ཡིན་ན་སྤང་ཅེས། དགེ་བ་ཉུང་ངུན་ཅིག་ཡིན་ན་སྒྲུབ་ཅེས། འོ་སོང་པ་སང་ན་འོ་དེ་ནི་ག་ཁྱེར་ཏེ་ན་འོ་ད་སྒོ་གསུམ་ལུས་ངག་ཡིད་གསུམ་པོ་ཁྱེར་ཏེ་ན་དུས་དང་རྣམ་པ་ཀུན་ཏུ་བག་མེད་རྣམ་གཡེང་གི་དབང་དུ་མ་སོང་བ། བག་མེད་སྤྱོད་པའི་དབང་དུ་མ་སོང་བ། འོ་ཡ་རབས་བཟང་སྤྱོད་དང་ལྡན་པའི་སྒོ་ནས་དགེ་བའི་ཆོས་ལ་བརྩོན་འགྲུས་ཅོ་ཅིག་འདུག་ན་འོ་ད་སྒོ་གསུམ་བག་དང་ལྡན་པར་གྱུར་ཏེ་ནོག། འོ་ད་སྒོ་གསུམ་བག་དང་ལྡན་པར་གྱིས་ཤིག་ཨང་སོང་བསླབ་བྱ་གསུངས་ཏེ་ནོག། ད་སྒོ་གསུམ་བག་དང་ལྡན་པར་ཅོས་ཤིག་ཧེ་གསུངས་ཏེ་ནོག་ད་ལེ། འོ་སོང་པ་སང་ན་ད་དེ་རིང་ང་ཏང་བསླབ་བྱའོ། འོ་ད་ཅི་གསུངས་ཏེ་ནོག་ཟེར་ན་ད་བདེན་པའི་ང་ཏང་ད་འདི་ངོ་ནས་ཀ་ན་ཨེ་ནི་ང་ཏང་ད་འདི་ངོ་བསླབ་བྱ་ཉན་ཤེས་ཏེ་རང་ཡང་སེམས་ལ་འགྱུར་བ་བཏང་ཉན་ནེད་ན་རྩ་བའི་འགྱུར་བ་ཐེབས་སེད་ན། འོ་ད་བཀའ་འགྱུར་དང་བསྟན་འགྱུར་ཚང་མའི་ནང་གསུངས་ཀ་ནི་འདི་བསླབ་བྱ་རྡོག་རྡོག་པོ། འོ་ད་བཀའ་གདམས་པའི་དགེ་བའི་བཤེས་གཉེན་རྣམས་ཀྱིས་རྡོག་རྡོག་བཅོས་ཏེ་ང་ཏང་སྙིང་པོ་བསྡུས་ཏེ་ང་ཏང་མདུན་ལ་ད་ག་ཁར་ཇི་ཙོགས་ལ་ཕར་ཁར་ཇི་ཐུར་མ་ནང་བཏང་སྟེ་སྟེར་ཁན་ནང་ཙོགས་ལ་ང་ཏང་མདུན་ལ་ཕབ་སྟེ་བདེ་མོ་བཅོས་ཏེ་གོ་རྒྱུ་ཡོད་པའི་ཚིག་ཟིག་ཡིན་ན་ཨེ་ནི་ང་ཏང་མདུན་ལ་གསུང་བ་མཛད་དེ་ནོག། ང་ཞལ་ཆེམས་བོར་བ་མཛད་དེ་ནོག། འོ་དེ་ནི་བསླབ་བྱ་གསུང་བ་མཛད་དེ་ནོག། འོ་དེ་ཚང་མ་ང་ཏང་ཤེས་དགོས་ཏེ་ནོག་ལེ། འོ་སོང་པ་སང་ན་ད་བཀའ་གདམས་པའི་དགེ་བའི་བཤེས་གཉེན་རྣམས་ཀྱིས་ང་ཏང་དོན་དག་ཙམ་ཞིག་སྐུ་ངལ་བརྒྱབ་ཀྱག་ད། གཟིགས་སང་ད་ཡི་ཕྱག་དཔེ་ཀུན་ག་ཟུག་གི་རྩོམ་མ་མཛད་ཀྱག། གོ་མ་ཁོ་ད་ཁོང་རང་ལོ་མང་པོ་20་30་ཚུགས་པར་ཐོས་པ་བསགས་བསམ་པ་ཡང་ཡང་བཅད་ཉམས་སུ་ལེན། ཨེ་ནི་ཁོང་རང་ཆོས་མཁས་པ་ཆོས་ཨེ་ནི་ཁོང་རང་བླ་མ་དགེ་བའི་བཤེས་གཉེན་དུ་གྱུར་ཏེ་ཨེ་ནི་མཐའ་མའི་ཀ་ད་ངས་འདི་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ལ་ངས་ཅི་བོར་ཏེ་ཆ་ཟེར་པོ་ཅིག། ཨེ་ནི་ད་ཡང་ད་ཅང་བོར་ན་ཡང་ཅང་དེ་ཙམ་ཞིག་ཕན་ཐོགས་ཡོང་ཅེས་མི་རུག། ཧ་ལས་རྒྱུ་ནོར་ཅ་ལག་བོར་ཏེ་ཆ་ན་ཅང་ཕན་ཐོགས་ཡོང་ཅེས་མི་རུག། དོ་བ་སང་ངས་ཁོང་ང་བསླབ་བྱ་ཞིག་བོར་ཏེ་ཆ་ན་འོ་ག་རུ་འདུག་ག་ནི་མི་ཚང་མ་ལ་ཕན་ཅེས་ཟེར་ནོག། དཔེར་ན་ག་ཁྱེར་ཏེ་ན་ང་ཏང་གུང་ཐང་རིན་པོ་ཆེ་ཙོགས་ཤིག་ན་ཁོང་རང་ཨ་མདོ་ན་བཞུགས་སེ་ཀྱག། ཁོང་རང་ཁམས་ཕྱོགས་ན་བཞུགས་སེ་ཀྱག། ཁོ་རང་བོད་ན་བཞུགས་སེ་ཀྱག། སྐབས་དེ་དུས་ཁོང་ཨིས་ཕྱག་དཔེ་ཀུན་མ་བརྩམས་མ་མཁར་འོ་རྒྱལ་པད་མ་ན་མཁར་ལྷའི་གཞལ་ཡས་ཁང་ཙོགས་ཤིག་བཞེངས་ཏེ་ན་དེ་ན་ཡམ་དོན་ལ་ཡོད་ཀ་ནི་མི་ཁ་ཅིག་ག་ཕན་ཀྱག། ཡང་སུའང་མ་ཕན་ཀྱག། དེའང་ལོ་ཁ་ཅིག་ཕན་ཀྱག། ཡང་མང་པོ་མ་ཕན་ཀྱག། དཔེར་ན་སྔར་གྱི་ང་ཏང་ལ་དྭགས་སི་རྒྱལ་པོ་རྣམས་ཀྱིས་དཀའ་ངལ་བར་དོ་བརྒྱབ་སྟེ་མཁར་མི་འདྲ་ཅིག་བཞེངས་ཀྱག། ད་ཁོང་རང་ཚ་བོ་ཚ་མོ་ཀུན་ལ་ཕན་ན་ཕན་མ་ཕན་ཀྱག་ལེ། འོ་ད་དེ་ནས་དེ་བན་ཅེ་ཁང་རོའི་ནང་དེ་ནང་མི་འདུག་ག་ལ་འཇིགས་ཏེ་དེ་ནང་འདྲེ་མེད་ད་ཧེ། དེ་ནང་ནི་གཅིག་མེད་ད་ཧེ། ད་མི་མ་འདུག་ག་ལོ་100་སོང་སྟེ་ནོག། ལོ་50་སོང་སྟེ་ནོག་ཟེར་ཅིག། ཨེ་ནི་མི་ཚང་མ་ད་རུང་དེ་ནང་སོང་སྟེ་འདུག་སྟེ་ཐ་ད་ལ་ཐ་ཅས་ཨ་ཟེ་ག་བོར་ཏེ་དུ་བ་འཇིགས་འདུག་ག་ལེ། འོ་ད་སོང་པ་སང་ན་འོ་དེ་ཚང་མ་སྙིང་པོ་མེད་པའི་ནོར་ཨིན་ནོག། སངས་རྒྱས་དང་ཆོས་དང་དགེ་འདུན་ང་ཏང་ནང་པ་སངས་རྒྱས་པའི་བཀའ་འགྱུར་བསྟན་འགྱུར་ཨིན་ན་ཁོ་རའི་ཕུན་ཚོགས་ཙམ་ཞིག་ཨིན་ན་སྙིང་པོ་མེད་པའི་ནོར་ཨིན་ནོག་ཟེར་ཅེས་པོ་ཅི་ནོག་ཟེར་ན་ཅང་རྟེན་གཞི་ཅན་ཅིག་མེན་ནོག་གསུངས་ཏེ་ནོག། དཔེར་ན་དག་ས་ང་ཏང་ཧ་ལས་ངེ་ཞང་པེ་ནེ་ཡོད་མཁན་འོ་རྒྱུ་ནོར་ལོངས་སྤྱོད་ཕྱུག་པོ་ངོ་ནི་མི་འདྲ་ཅིག་ལྷའི་གཞལ་ཡས་ཁང་ཙོགས་སི་ཁང་པ་བརྩིགས་ཏེ་ཡོད་ན་ཞག་ཞིག་ནས་ཞག་ཞིག་དེ་ནང་ནི་མི་གཅིག་ཡང་འདུག་མི་ཉན་ཅེས། མི་གཅིག་ཡང་དེ་ནང་བཞུགས་ས་ལ་འཇིགས་ཤེས་ནང་བཞི་དེ་ཡང་མེད་ན་ཨི་ཟུག་ཞིག་ཡང་འགྱུར་སྲིད་ཅེས་ནོག། ཅང་དེ་ལ་ཅང་རྟེན་གཞི་ཞིག་ཅང་མེད་ཀྱག། འོ་བར་ཅིག་ཅིག་གི་ནང་ང་ཏང་དེ་ཙ་ན་སི་ཡུལ་ཀུན་ནི་ནང་འོ་རྒྱལ་པོའི་མཁར། བློན་པོའི་མཁར། འོ་ད་དེ་ན་ཙོགས་ལ་དེ་ནས་ང་ཏང་འོ་དེ་ནས་ག་ང་ཏང་ཟིལ་དར་རི་མཁར། འོ་ད་ཅིག་མི་འདྲ་མི་འདྲ་ཁང་པ་མི་འདྲ་ཅིག་ཡོད་ནའང་དང་དེ་རིང་དེ་དུས་ཚོད་ལ་དེ་ནང་མི་འདུག་སྟེ། འོ་དེ་ན་ད་འོ་དེ་ན་དུས་ཚོད་པའི་ནང་ཡོད་ད་ཙོགས་ལ་མི་ཚང་མ་ཁོ་ནང་པའི་ནང་ཐ་ད་ཆ་དོ་ཆ་འཇིགས་འདུག་ག་ལེ་ད་རུང་། ད་མི་མང་པོ་མ་འདུག་ག་ལོ་མང་པོ་སོང་སྟེ་ནང་དེ་ནང་ནས་འདྲེས་ན་སྟེ་ཡོད་ཐིག་ར་ཀུ་ཅོ་བཏང་མཁན་འདྲ་མི་འདྲ་མི་འདྲ་ཟེར་ཏེ་ང་ཏང་སྤེ་ར་སྣ་ཚུལ་ཚོར་འདུག་ག་ལེ། འོ་ད་དེ་ན་དུས་ཚོད་པའི་ནང་མི་འདྲ་ཆ་ཆ་ཀྱག། སོང་པ་སང་དེ་ཚང་མ་དེ་ཙམ་ཞིག་ཅང་ཕན་ན་མེད་ཀྱག་ད། སོང་པ་སང་ན་བཀའ་གདམས་པའི་དགེ་བའི་བཤེས་གཉེན་ན་སྔར་གྱི་རྒྱལ་སྲས་བྱང་ཆུབ་སེམས་དཔའ་རྣམས་ཨི་ཙམ་མཁས་པ་ཡིན་པ་སང་ན་དེ་དོན་དག་ག་དེ་ཙམ་ཞིག་ཅང་ཐུགས་བརྩོན་ཅི་གཏོང་ཅང་མ་མཛད་ད། ཁོང་རང་ཟ་རྒྱུ་འཐུང་རྒྱུ་མེད་ན་ཡང་འོ་དེ་ནས་པེ་ནེ་བསགས་ཅེས་ནང་ད་དེ་ནས་རྒྱུ་ནོར་ཁང་པ་བརྩིགས་ཅེས་ནང་ད་དེ་ནས་རྒྱུ་ནོར་ལོངས་སྤྱོད་བསགས་ཅེས་ནང་འོ་ཁོང་རང་དྲག་པོ་ཨེ་ཚང་མ་འདོད་ཅེས་པོ་ཅ་བོར་ཏེ། འོ་ཁོང་རང་ཆོས་ཉལ་ཐོས་པ་བསགས་བསམ་པ་ཅང་ཉམས་ལེན་མཛད་དེ་ཅིག་ཨེ་ནི་ཡོང་ཅེས་ཅན་ནི་མ་འོངས་པའི་མི་རིགས་ཀུན་ལ་ཕན་ཅེས་སི་དོན་དག་བཀའ་དང་བསྟན་བཅོས་མང་པོ་རྩོམས་ཏེ་ཨེ་ནི་འོ་དོ་ཞལ་ཆེམས་སི་ཚུལ་དུ་བོར་ཏེ་ང་ཏང་མདུན་ལ་སྐྱོད་པ་སང་ན་ད་དག་ས་ང་ཏང་ཙམ་ཞིག་ཕན་འདུག། ད་ཨི་ཚིགས་པོ་ཨི་ཤོ་ལོ་ཀ་གཅིག་པོས་ང་ཏང་སེམས་ལ་ཙམ་ཞིག་འགྱུར་བ་ཐེབས་འདུག། ད་གཟིགས་སང་འོ་ད་ཁ་ཡོད་ལག་ཡོད་པོ་འོ་དོ་ནོག་ད་ལེ། འོ་སོང་པ་སང་ན་འོ་ད་ང་ཏང་ཚང་མས་བདེན་པའི་ཀུན་སྤྱོད་གཙང་བས་གཞན་གྱི་ཡིད་དུ་འཐད། སྨྲ་བ་ཉུང་བས་ཕོག་ཐུག་གཡེང་བ་མེད། དད་བརྩོན་དྲན་ཤེས་བརྟན་པོ་ཉིན་རེ་བཞིན། ཡོན་ཏན་ཡར་ངོའི་ཟླ་ལྟར་འཕེལ་འགྱུར་བས། སྒོ་གསུམ་བག་དང་ལྡན་པར་གྱིས་ཤིག་ཨང་གསུངས་སོ། འོ་ད་འོ་དེ་ཚིག་ངོ་ལ་ཙ་པིག་ཐུགས་བསམ་ས་ལ་མི་ནཊ་ 10 15 རེ་བསམ་བློ་བཏང་དང་། ཡང་མང་པོ་བསམ་བློ་ཅང་མ་བཏང་ཡ་ལེ། ཡིན་ན་གཅིག་པེ་ཀ་བསམ་བློ་བཏང་སྟེ་ཚེར་མ་ཁ་ཅིག་སྐྱོར་རིན་ཅིག་ཚིག་པོ་ལ་བརྟེན་ཅིག་འོ་ད་ཨི་ཟུག་ཞིག་འདུག་ཧ་ལ། ང་རང་ག་ཟུག་ཞིག་འདུག་ང་རང་ག་ངོ་ཞིག་ལ་སླེབས་འདུག་ཨི་ཚིག་པོའི་ནང་ནས་ཨི་ཟུག་ཞིག་གསུངས་སེ་འདུག་ང་དེ་ལམ་པའི་ནང་འགྲུལ་མཁན་ཅིག་འདུག་ཨ་མ་འགྲུལ་མཁན་ཅིག་འདུག་རང་ནང་རང་དྲི་བ་མཛད་དང་། ཨེ་ནི་ཧ་གོ་ནོག་ད་བཟོ་སྟེ་རྒྱུས་ཆ་ནོག་ད་ང་དང་ཙམ་ཞིག་ཅི་ཡིན་ཟེར་མཁན་པོ། སོང་པ་སང་ན་དེ་རིང་འདི་ཀ་ཚང་པོ་རིན། ཚང་མ་ལ་བཀའ་དྲིན་ཆེ། ཐུགས་རྗེ་ཆེ།